ໄດ໋ພີ່ນ້ອງ ຊ້າງຍ່າງຊ້າ. ກໍລືມຄືຊິບໍ່ລືມດອກ ເຮົາກໍເຂົ້າໃຈເພິ່ນຢູ່ ແຕ່ວ່າເພິ່ນຈະຫາຊ່ອງຈັງຫວະ ຫາຈັງຫວະຢູ່ ວ່າຈະໄປໄມ້ໃດ ຈະເດີນແບບໃດ ຈະລຸກຂຶ້ນມາແບບໃດ. ບາງເທື່ອຄວາມລະມັດລະວັງເກີນໄປກໍຊ້າ ຊ້າເກີນໄປຫຼາຍກໍຈະຈືດຈະຈາງ. ນັ້ນ ເຮົາກໍຕ້ອງເລັ່ງໜ້ອຍໜຶ່ງ ຢຽບຄັນເລັ່ງໜ້ອຍໜຶ່ງວ່ານັ້ນ. ຄັນຊິໃຫ້ລາວໃນຕັ້ງກຸ່ມເຮັດກັນເອງ ລາວນອກຊິທົນເຝົ້າບໍ່? ບໍ່ແມ່ນແນວນັ້ນ. ເຫດຜົນເດີລູກຫຼານ ລາວໃນນັ້ນເປັນຟືນ ເປັນຟືນ ເປັນອາວຸດ ເປັນຜູ້ຢູ່ໃກ້ ເປັນຜູ້ທີ່ວ່າຮັບຜົນກະທົບ. ລາວນອກນັ້ນມັນຢູ່ໄກ ຄັນມັນຢູ່ໄກນີ້ ເຮັດຫຍັງໄດ້? ໜຶ່ງ ດ້ານຕ່າງປະເທດ ດ້ານຕ່າງປະເທດ ແລະ ດ້ານການສະໜັບສະໜູນ ລາວນອກນີ້ໄດ້ແນ່ນອນ ໄດ້ຕ່າງປະເທດສະໜັບສະໜູນແນ່ນອນ ຖ້າມັນເກີດຂຶ້ນ. ເພາະວ່າຄົນຢູ່ນອກນີ້ ຜູ້ໃດກໍແລ່ນໄປຫາຕ່າງປະເທດໄດ້ເດ ໄປຮຽກຮ້ອງໄດ້ເດ ແຕ່ມັນຕ້ອງເກີດຂຶ້ນກ່ອນໃດ໋. ເຫັນບໍ່ລະ? ເຫັນບໍ່ ຢູ່ຊີເຣຍ ມັນເກີດຂຶ້ນແລ້ວ ພວກຄົນຊີເຣຍຢູ່ນອກ ເຂົາກໍໄຫຼເຂົ້າເມືອ ເຂົາກໍໄປສະໜັບສະໜູນລັດຖະບານ ເຂົາກໍເອົາເງິນເອົາຄຳໄປ ເຂົາກໍເອົາການຊ່ວຍເຫຼືອຕ່າງປະເທດໄປ ເຂົາກໍແກ້ໄຂໄດ້. ຕ້ອງປະເມີນສະຖານະການເດ້ ທຸກສິ່ງທຸກຢ່າງ ພີ່ນ້ອງ. ແມ່ນ Yes, it's true. Lao civilian are connect about the situation in Laos. They complain about the Chinese road infrastructure, flood, water contamination. ແມ່ນ ຄົນລາວຢູ່ໃນປະເທດເຂົາກໍປະເມີນໄດ້ ເຂົາເຂົ້າໃຈ ເຂົາຮູ້ຈັກ ແຕ່ຕ້ອງລໍຈັງຫວະ ເຂົາໃຈເຢັນ ເຂົາລໍຈັງຫວະໃດ໋. ສະບາຍດີ ແອນດຣູ ເຂົາລໍຈັງຫວະ. ດັ່ງນັ້ນ ທຸກສິ່ງທຸກຢ່າງມັນເປັນໄປໄດ້. ເຫດການໃນໂລກນີ້ມັນກຳລັງເກີດຂຶ້ນຢູ່. ພວກເຮົາໃນໄລຍະທີ່ຟັງນີ້ ໄລຍະທີ່ລວມໂຕກັນມາໂອ້ລົມກັນນີ້ ມາອະທິບາຍກັນນີ້ ມັນເປັນຈັງຫວະທີ່ເຮົາສື່ສານກັນໃດ໋ ໃຈເຖິງໃຈໃດ໋ ແນວຄິດເຖິງແນວຄິດໃດ໋. ຈິດວິນຍານ ສັນຊາດຕະຍານຂອງຄວາມເປັນລາວນີ້ ມັນໄປຫາກັນຢູ່ທຸກນາທີ. ເບື້ອງຕົ້ນເຈົ້າອາດຈະບໍ່ເຂົ້າໃຈ ໂອ້ຍ ຊັງບັກນີ້ ເວົ້າແຕ່ຄວາມເກົ່າ ເວົ້າແຕ່ເລື່ອງການເມືອງ ລາງຄົນກໍອາດຊິເປັນເຊັ່ນນັ້ນ. ແຕ່ວ່າເຈດຕະນາພຸ້ນນະ ເຈົ້າຕ້ອງເບິ່ງວ່າເຈດຕະນາພຸ້ນໃດ໋. ລຸງສຸນທະລາເຈດຕະນາລາວແມ່ນຫຍັງ? ລາວຢາກໄດ້ຫຍັງ? ລາວຢາກເຫັນຫຍັງ? ລາວຈັ່ງເວົ້າຈັ່ງຊີ້. ຜູ້ໃດກໍຊິອ່ານໃຈຂ້າພະເຈົ້າໄດ້ແລ້ວ. ຂ້າພະເຈົ້າຢາກເຫັນປະເທດລາວພັດທະນາ. ຂ້າພະເຈົ້າຢາກເຫັນປະເທດລາວຈະເລີນ. ຂ້າພະເຈົ້າຢາກເຫັນປະເທດລາວເປັນປະຊາທິປະໄຕ. ຂ້າພະເຈົ້າຢາກເຫັນຄົນລາວລອດພົ້ນຈາກຄວາມທຸກຍາກ. ຂ້າພະເຈົ້າຢາກເຫັນການສຶກສາ, ຢາກເຫັນການພັດທະນາ. ຂ້າພະເຈົ້າຢາກເຫັນຄວາມປອດໄພ. ຂ້າພະເຈົ້າຢາກເຫັນຄວາມຍຸຕິທຳໃນຊາດໃນແຜ່ນດິນ. ຂ້າພະເຈົ້າຢາກເຫັນການປົກປ້ອງລູກຫຼານເດັກເລັກເດັກນ້ອຍ ຜູ້ຫຍ້າຜູ້ຍິງ ໃຫ້ລອດພົ້ນຈາກໄພພິບັດເຫຼົ່ານີ້. ນີ້ ດັ່ງນັ້ນ ລາວແທ້ລາວຢູ່ໃສກໍຕາມໃນໂລກນີ້ ຕ້ອງສານໃຈກັນໃຫ້ມັນໄດ້. ມັນບໍ່ສຳຄັນຢູ່ໃສໃນນາຍ ຈະຢູ່ໄທ ຈະຢູ່ລາວ ຢູ່ອາເມລິກາ ຢູ່ທົ່ວໂລກ. ຖ້າໃຈເຈົ້າຫາກມີຄວາມຍຸຕິທຳ, ໃຈເຈົ້າຫາກມີຄວາມເປັນທຳແລ້ວ, ເຈົ້າຈະສະແຫວງຫາຄວາມຍຸຕິທຳ, ຄວາມຖືກຕ້ອງ, ເຈົ້າຈະປະສານຈິດປະສານໃຈກັນ, ເຈົ້າຈະຮັກຈະແພງຊາດແຜ່ນດິນເຈົ້າ, ປະຊາຊົນເຈົ້າ, ເຊື້ອຊາດເຜົ່າພັນເຈົ້າ. ລຸງສຸນທະລາຕ້ອງການອັນນັ້ນ. ຈະກັບຄືນເມືອຢູ່ບໍ່? ເປີເຊັນກໍມີນ້ອຍ. ກັບຄືນມາທ່ຽວບໍ່? ອາດຈະມີ. ກັບຄືນມາຊ່ວຍບໍ່? ອາດຈະມີ. ແຕ່ໄປຢູ່ນັ້ນຍັງ. ເຫັນບໍ່ລະ? ຖ້າປະເທດຍັງບໍ່ຍຸຕິທຳ ຍັງບໍ່ເປັນປະຊາທິປະໄຕ ເປັນໄປໄດ້ຍາກ. ນັ້ນແຫຼະ ເຂົາບໍ່ຢາກໄດ້ລະບອບຄືຄູ່ມື້ນີ້ແມ່ນບໍ່ ເມຄາ? ນີ້ແຫຼະ ດັ່ງນັ້ນທຸກຄົນຕ້ອງຊ່ອຍ ທຸກຄົນຕ້ອງຕຽມການຕຽມໃຈ. ເຫັນແລ້ວເດ້ຄວາມບໍ່ຍຸຕິທຳໃນປະເທດ, ເຫັນແລ້ວເດ້ລັດຖະບານນັ້ນເອົາຄົນອື່ນມາທຳລາຍຊາດໂຕເອງ. ນີ້ ອັນນີ້ແຫຼະຈິດໃຈຂອງລຸງສຸນທະລານະ ຢາກອອກມາເວົ້າທຸກມື້ທຸກວັນ, ແຕ່ວ່າມັນບໍ່ມີເວທີຈະລົມ, ມັນບໍ່ມີທີ່ຈະເວົ້າກັບຄົນລາວນີ້ນະ. ໄປລົມບ່ອນໃດເພິ່ນກໍບໍ່ໄດ້ຢາກຟັງເດ້. ບາງເທື່ອເພິ່ນກໍຫົວລ້ານລື່ນຄູເດ້, ເພິ່ນຮູ້ຈັກຫຼາຍໂພດເດ້. ບາງຄົນນີ້ ຕູ ເພິ່ນເວົ້ານີ້ນະ ປານວ່າເພິ່ນເຮັດຫຍັງໄດ້. ເພິ່ນບໍ່ໄດ້ຟັງເຈົ້າໃດ, ເພິ່ນສາທະຍາຍມາໃດ, ເພິ່ນບໍ່ໄດ້ຟັງເຫດຟັງຜົນໃດ. ນີ້ແຫຼະພີ່ນ້ອງ, ດັ່ງນັ້ນເຫດການທັງໝົດທີ່ໂລກກຳລັງເປັນ, ທີ່ເຮົາກຳລັງຄິດ, ທີ່ເຮົາກຳລັງລົມ, ທີ່ເຮົາກຳລັງເວົ້າ, ທີ່ເຮົາກຳລັງສື່ສານນີ້ນະ, ໃນໄລຍະນີ້ແມ່ນການສື່ສານໃຫ້ຮູ້ກັນໝົດສະພາບການໃນໂລກ, ໃນລາວ, ໃນທົ່ວໂລກ ແລະ ໃນລາວ ແລະ ສະພາບການຂອງໂລກ. ສະບາຍດິງດອງ. ຈະໄລ່ຈີນໄລ່ຫຍັງ, ມັນບໍ່ໄດ້ແມ່ນວ່າຈະມາໄລ່ດຽວນີ້. ມັນຕ້ອງແມ່ນເຫດການຂອງໂລກໄລ່ຈີນນະ. ໃນຕອນນີ້ຈີນພະຍາຍາມຈະກວມໂລກ. ຈີນຄອມມິວນິດຄິດຄົ້ນຢາກຄອງໂລກເສລີ, ມີແຕ່ຫາທາງຕົວະຫຼອກລວງຊາວບ້ານ. ອັນນີ້ແຫຼະ ຈີນລຸກລານ. ຕັ້ງແຕ່ສະໄໝກ່ອນນັ້ນ ຫໍ່ທຸງດຳທຸງແດງເຮັດກັບເຮົາ, ກຳລັງຈະປະຕິວັດກັນເຫຼືຄັບ? ໄມ່ໃຊ່ປະຕິວັດນະ, ກຳລັງຈະຂັບໄລ່ລັດທິອຸບາດຄອມມິວນິດລາວແດງ. ນີ້ ລະບອບຜີມານຊາຕານນີ້. ດັ່ງນັ້ນແຫຼະພີ່ນ້ອງ, ຖາມວ່າຄົນທັງໂລກນີ້ຕ້ອງການລະບອບຄອມມິວນິດໄໝ ຫຼືຕ້ອງການປະຊາທິປະໄຕ? ສ່ວນໃຫຍ່ແລ້ວເຂົາກໍຕ້ອງການປະຊາທິປະໄຕ, ແຕ່ວ່າເປັນຫຍັງຄອມມິວນິດມັນຍັງເຫຼືອຢູ່? ເປັນຫຍັງຄອມມິວນິດຈັ່ງຍັງມີອຳນາດຢູ່? ສະບາຍດີແນັດຕີ້ ຫຼານສາວ. ດັ່ງນັ້ນ ໃນເມື່ອວ່າຄົນ ສິ່ງທີ່ລຸງປາດຖະໜາກ່ອນຕາຍໄປ ຢາກເຫັນລາວນີ້ເປັນລາວ, ລາວນີ້ສາມັກຄີກັນ, ປ່ຽນແປງໂຕເອງ, ພັດທະນາໄປສູ່ເສລີພາບ ແລະ ປະຊາທິປະໄຕ. ແທນທີ່ແຕ່ວ່າ ໂອ້ຍ ຂ້ອຍໄປເຮັດວຽກຢູ່ເມືອງໄທ. ລຸງກໍບໍ່ໄດ້ປຶ້ມຫຼາຍປານໃດ ໄດ້ເຫັນລູກຫຼານໂຕເອງໄປເຮັດວຽກຢູ່ເມືອງໄທນະ. ບໍ່ແມ່ນກຽດຊັງປະເທດໄທ, ບໍ່ແມ່ນ. ລຸງຢາກໃຫ້ລາວກໍມີງານທຳ, ມີວຽກໃນປະເທດ, ມີໜ້າທີ່, ມີອະນາຄົດ, ສ້າງປະເທດໂຕເອງ, ພັດທະນາປະເທດໂຕເອງ ແລະ ໃຫ້ຄົນໂຕເອງນີ້ເຂົ້າໃຈກັບຄວາມຈິງໃນໂລກນີ້ ທີ່ລຸງໄປຜ່ານຟ້າຜ່ານໝອກມາໃນໂລກນີ້. ນີ້ ຈຶ່ງມາເຕົ້າໂຮມຄົນລາວທັງໃນ ແລະ ນອກ, ຈຶ່ງມາສື່ສານຄວາມຈິງອັນນີ້. ເຫັນບໍ່ລະ? ໃນປັດຈຸບັນນີ້ແມ່ນອັນນີ້. ເຮົາບໍ່ໄດ້ໝົດຫວັງດອກ. ຊິເປັນໃຜນະ ພວກເຫຼົ່ານີ້ນະ, ຊິເປັນສີ, ຊິເປັນທຳ, ຊິເປັນປູຕິນ, ພວກນີ້ກໍຕາຍເປັນ. ຖ້າພວກນີ້ຕາຍດັບໄປແລ້ວນະ, ມັນກໍປ່ຽນໄປແນວອື່ນ ພີ່ນ້ອງ. ມັນເປັນນຳຄົນ, ມັນເປັນນຳຄົນ. ໃນລາວຄືກັນ, ແຕ່ບັກທອງລຸນ ບັກສອນໄຊຕາຍໄປແລ້ວ, ຄົນລາວກໍປ່ຽນໄດ້ຄືກັນ. ຕໍ່ໄປມັນກໍຊິປ່ຽນຢູ່ດີນັ້ນແຫຼະ, ແຕ່ຕ້ອງຕຽມການແຕ່ເນີນໆ. ຄົນຢູ່ນອກກໍຕຽມ, ຄົນຢູ່ໃນກໍຕຽມ, ຕຽມລໍຖ້າບັນຍາກາດໃໝ່. ອັນນີ້ຄືຄວາມປາດຖະໜາເດີ້. ຂ້າພະເຈົ້າບໍ່ໄດ້ຫວັງຫຍັງຫຼາຍ, ຫວັງແຕ່ຢາກເຫັນຄົນລາວເປັນຈັ່ງຊັ້ນ, ຢາກເຫັນປະເທດພໍ່ປະເທດແມ່ໂຕເອງ, ບ້ານໂຕເອງເປັນແນວນັ້ນ, ປ່ຽນແປງໄປ. ສະບາຍດີລິງນ້ອຍ. ໃນລາວ ເຮົາສາມາດຕັ້ງພັກການເມືອງມາແຂ່ງກັນໄດ້ໄໝຄັບ? ໄມ່ໄດ້ຄັບ. ມີແຕ່ລັດທິຄອມມິວນິດຄືພັກດຽວ. ໃຜອ້າປາກວ່າຈະຕັ້ງພັກການເມືອງ ເຂົາກໍຕັດນະ. ແລ້ວຄົນໄທຍັງໄມ່ຮູ້ ຍັງໄມ່ຮູ້ວ່າລັດທິຄອມມິວນິດຄືອະໄລ. ອໍ. ນັ້ນແຫຼະ ເມື່ອໃດ ກ່ອນຈະລໍຖ້າມັນສຸກງອມ ແມ່ນຄົນໄດ້ເຮັດເອົາໄດ໋ ແມ່ນເຮົາໄດ້ເຮັດເອົາໄດ໋. ເຮົາຕ້ອງລວມກັນຕອນນີ້. ເຮົາບໍ່ລວມມືມັນຈັກດີ້. ເຮົາມີແຕ່ຊິຜັກດັນໃຫ້ມັນລົ້ມສະຫຼາຍລະບອບອັນນີ້ ໃຫ້ມັນໄປບໍ່ໄດ້. ມັນເປັນໜີ້ເປັນສິນ ມັນໄປບໍ່ໄດ້ ມັນໄປບໍ່ລອດ. ການປົກຄອງມັນໄປບໍ່ໄດ້. ແລ້ວປະຊາຊົນປ່ຽນເອງ, ປ່ຽນດ້ວຍມືປະຊາຊົນ, ປ່ຽນດ້ວຍຈິດໃຈ ແລະ ຄວາມສຳນຶກຂອງປະຊາຊົນ. ອັນນີ້ແຫຼະທີ່ມັນລໍຄອຍຢູ່. ຈະຢູ່ໃສກໍຕາມ ພີ່ນ້ອງຄົນລາວທຸກທ່ານ ແລະ ຄວາມຮ່ວມມືຈາກເພື່ອນບ້ານຂອງເຮົາ ຄືພີ່ນ້ອງຄົນໄທ. ຄົນໄທເຂົາເຈົ້າເປັນປະຊາທິປະໄຕ, ເຂົາເຈົ້າໄດ້ປະຊາທິປະໄຕ, ເຂົາເຈົ້າບໍ່ຮູ້ວ່າຄອມມິວນິດມັນແມ່ນຫຍັງ. ເຮົາຕ້ອງອະທິບາຍເຂົາເຈົ້າຊ່ອຍເຮົາ. ຖ້າເຮົາເປັນປະຊາທິປະໄຕແລ້ວ ເຂົາເຈົ້າກໍປອດໄພໄປດ້ວຍ. ຄືລຸງເຄີຍເວົ້າມາຫຼາຍຄັ້ງຫຼາຍຫົນວ່າ ສົມມຸດວ່າບ້ານຄົນລາວ ບ້ານຄົນໄທຢູ່ຄຽງກັນ ເກີດໄຟໄໝ້ບ້ານລາວ ຖາມວ່າບ້ານຄົນໄທໄໝ້ໄໝ? ຢູ່ຂ້າງກັນ ມັນກໍຕ້ອງຮ້ອນ ເຫັນໄໝ? ບາງທີກໍລາມໄປໄໝ້ດ້ວຍ ຫຼັງທີສອງໄໝ້. ການເມືອງກໍເໝືອນກັນ ຖ້າມີຄອມມິວນິດໃນລາວ ຖາມວ່າຄອມມິວນິດໃນໄທຈະມີໄໝ? ມີ. ມັນຈະແຜ່ຂະຫຍາຍໄປ. ເຖິງມັນໄມ່ມີອຳນາດຕອນນີ້ ແຕ່ມັນກໍພະຍາຍາມຂະຫຍາຍໄປ ເລື່ອງຄວາມຄິດ ຂະຫຍາຍຄວາມຄິດໄປ influence ໝາຍຄວາມວ່າກວມໄປ ຊັກໃຍໄປ ເປົ່າໄປ ແລ້ວຄົນໄທກໍເລີຍບໍ່ເຂົ້າໃຈວ່າແມ່ນຫຍັງຄອມມິວນິດ. ບາງຄົນກໍຄືຂ້າພະເຈົ້າ, ຂ້າພະເຈົ້າໄປເລາະຕາມແຄມນ້ຳຂອງຢູ່ເມືອງໄທ 2-3 ປີກ່ອນ ຂ້າພະເຈົ້າກໍໄປເລາະ. ຄົນໄທເວົ້າສຽງດຽວກັນວ່າ ລາວມັນຈະເລີນແລ້ວ ຈັ່ງຊັ້ນຈັ່ງຊີ້ ເບິດແຖບແມ່ນ້ຳຂອງ ວ່າມັນຈະເລີນກ່ອນປະເທດໄທ ມີລົດໄຟຄວາມໄວສູງ ຈັ່ງຊັ້ນຈັ່ງຊີ້. ເຂົາເຈົ້າບໍ່ໄດ້ຮູ້ຈັກວ່າຜະເດັດການແມ່ນຫຍັງ. ເຂົາເຈົ້າບໍ່ໄດ້ເຂົ້າໃຈ. ຂ້າພະເຈົ້າອະທິບາຍ ເຂົາເຈົ້າກໍງົງ ເພາະມັນບໍ່ໄດ້ເກີດກັບຊີວິດຂອງເຂົາເຈົ້າເລີຍ. ເຂົາເຈົ້າບໍ່ໄດ້ປະສົບການຄືເຮົາ. ຂ້າພະເຈົ້າຕັ້ງຄຳຖາມ ເປັນຫຍັງເຂົາຈັ່ງເຂົ້າໃຈແບບນີ້? ເອົ້າ ເຂົາບໍ່ໄດ້ມີເວລາຈະມາຄົ້ນຄວ້າວ່າແມ່ນຫຍັງ. ເຂົາບໍ່ໄດ້ມີເວລາຈະມາຊອກຮູ້ວ່າມັນແມ່ນຫຍັງ. ແຕ່ລະມື້ມີແຕ່ຫາກິນ, ແຕ່ລະມື້ມີແຕ່ຫຼິ້ນ, ແຕ່ລະມື້ມີແຕ່ສະແຫວງຫາຜົນປະໂຫຍດ. ແລ້ວເຂົາຈະໄປເຂົ້າໃຈເລິກປານໃດລະ? ຄືຂ້າພະເຈົ້າເວົ້ານັ້ນແຫຼະ, ລົມນາຍທະຫານ, ນາຍທະຫານກໍຍັງເວົ້າໄປພ້ອມຄອມມິວນິດ. ຂະໜາດນາຍທະຫານເດ້ ໄດ້ຊັ້ນຮ້ອຍເອກເດ້. ຂ້າພະເຈົ້າໄປຢືນລົມໃນຊຽງໃໝ່, ຈຳໄດ້ຄຳລົມກັນ. ຂະໜາດທະຫານໄທເດ້ ຍັງວ່າ ປະເທດລາວຈະເລີນໄດ໋ດຽວນີ້, ເຂົາແຂງແຮງໄດ໋ດຽວນີ້, ດີໄດ໋. ເອົ້າ ເຈົ້າຄືໜີສະອ້າຍ, ເຈົ້າຄືໄປປະເທດອື່ນ, ເຈົ້າຄືບໍ່ເມືອລາວ, ເຈົ້າຄືມາຢູ່ປະເທດໄທ? ລາວເວົ້າແບບນີ້ກັບຂ້າພະເຈົ້າ. ຂ້າພະເຈົ້າກໍໄດ້ບອກເດ້ພີ່ນ້ອງ, ບອກໃຫ້ເຂົ້າໃຈໄດ໋, ອະທິບາຍເປັນຫຼາຍນາທີໄດ໋ພີ່ນ້ອງ. ຢືນລົມກັນເປັນຊົ່ວໂມງ. ນາຍທະຫານຄົນນັ້ນຈັ່ງວ່າ ອໍ ຜົມໄມ່ເຂົ້າໃຈ. ເພາະເຫັນນາຍທະຫານລາວກັບນາຍຕຳຫຼວດລາວໄປມາຫາສູ່, ລັດຖະມົນຕີລາວໄປມາຫາສູ່, ການພົວພັນດີວ່າຊັ້ນ. ເຂົາຄິດຈັ່ງຊັ້ນເດ້. ຄົນລາວນີ້ແຮ່ງໄກ ຊິຮູ້ຈັກວ່າປະຊາທິປະໄຕມັນແມ່ນຫຍັງ. ໄກ. ເຂົາບໍ່ໄດ້ສົນໃຈແຕ່ລະມື້ມັນມີຫຍັງເກີດຂຶ້ນ. ດັ່ງນັ້ນ ພີ່ນ້ອງຄົນໄທກໍໄມ່ໄດ້ເຂົ້າໃຈທັງໝົດທຸກຄົນນະຄັບ. ຖ້າພວກວິຊາການເຂົາຄົ້ນຄວ້າ, ເຂົາມີຄວາມຮູ້ດ້ານການເມືອງ ເຂົາຮູ້, ນັກປົກຄອງເຂົາຮູ້ ຖ້າເຂົາຄົ້ນຄວ້າ. ແຕ່ຄົນທຳມະດາ ຈະເປັນນາຍທະຫານກໍຕາມ, ທີ່ບໍ່ໄດ້ຄົ້ນຄວ້າຫຍັງ, ເປັນທະຫານຕາມຊັ້ນຕາມລືບນີ້ ບໍ່ຮູ້ຈັກການເມືອງໃດ໋, ບໍ່ຮູ້ຈັກວ່າມັນເກີດຫຍັງຂຶ້ນໃດ໋ພີ່ນ້ອງ. ຂ້າພະເຈົ້າລົມນາຍທະຫານກໍຍັງຄິດແນວນັ້ນແຫຼະ. ດີບໍ່ດີກໍຍັງຄິດບໍ່ດີກັບເຮົາພຸ້ນນະ. ເຮົາຕ້ອງການປະຊາທິປະໄຕ ເຂົາເຈົ້າວ່າ